ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܥܐܕܘܟܘܢ ܒܪܝܟܐ، ܫܢܬܐ 2025، ܗܘܝܐ ܫܝܢܐ ܘܫܠܡܐ ܩܐ ܟܠ ܒܢܝ̈ ܐܘܡܬܢ. ܐܕܝܘܡ ܒܗܘܚ ܡܢܘܟܘܢ ܓܘ ܡܬܢ ܐܪܕܢ، ܡܢ شباب، ܝܥܢܝ ܫܘܦܪܐ ܕܝܗ ܘܓܘܠܢ ܬܚܘܡܢܐ أكيد. ܠܝܫܚ ܓܘܠܐ ܕܝܡܢ ܘܒܒܢ أكيد. ܕܐܟܝ ܝܬܘܢ؟ ܒܣܝܡܐ. أول شي ܫܒܘܩ نتعرف ܠܐܡܢܢ ܪܡܣܝܢ، ܐܡܢܢ ܠܢܕܝ، طبعا ܕܝܢ ܬܝܡܚ ܙܥܘܪܢܐ، ܐܚܘܢܢ ܝܠܣܢ، وأكيد ܕܛܘܠ ܘܡܚܐ ܕܘܠܐ معروف ܝܠܗ ܪܒܐ ܐܘܢ ܟܪܠܘܣ. ܕܐܟܝ ܝܬܘܢ شباب؟ ܒܣܝܡܐ. ܥܐܕܘܟܘܢ ܒܪܝܟܐ. ܡܫܝܚܐ ܡܒܪܟ ܠܘܟܘܢ، ܒܪܝܟܐ ܥܙܝܙܐ. ܒܣܝܡܐ. ܫܪܚ ܡܢ ܐܡܢܢ ܪܡܣܝܢ. ܥܙܝܙܐ. ܕܐܟܝ ܝܬ ܓܘ ܙܡܪܐ، ܕܐܟܝ، ܝܥܢܝ ܩܡ ܠܘܟ ܒܙܡܪܐ، ܐܝܡܢ ܫܘܪܐ ܠܘܟ ܒܙܡܪܐ؟ ܐܚܪܢܐ ܡܫܘܪܝ ܙܡܪܐ تقريبا ܐܝܒܗ ܚܕ ܩܡ 2019 ܝܗܘܐ ܗܕܟܐ، ܝܥܢܝ ܫܩܝܠܢ ܗܘܐ ܠܗ ܐܢܐ ܟܡܢܕܝ ܗܕܟܐ بسيط، ܝܥܢܝ ܒܙܡܪܢ ܗܘܐ، عجب ܗܘܐ ܠܝ ܙܡܪܐ. ܐܚܪܢܐ ܡܢ ܡܪ̈ܘܬܝ، ܡܢ ܒܒܝ ܘܝܡܝ، ܡܢ ܐܚܘܢܝ، ܡܢ ܚܒܪ̈ܢܝ ܒܘܫ ܪܒܐ، ܚܙܐ ܠܗ إنه ܐܝܬ ܠܝ ܚܕ ܡܢܕܝ ܦܠܛܐ ܒܣܝܡܐ ܡܢ ܩܠܝ، ܝܥܢܝ ܐܡܝܪܗ إنه ܩܠܘܟ ܒܣܝܡܐ، مكمل. ܦܐ ܐܦ ܐܢܐ ܐܡܝܪܝ ܓܘܓܢ ܒܬܪ ܕܗܘ ܫܘܠܐ، ܘܒܚܝܠܐ ܕܐܠܗܐ ܡܚܙܚ ܩܐ ܐܘܡܬܢ ܚܒܘܬܐ ܡܢܕܝܢ̈ܐ ܒܣܝܡ̈ܐ. ܒܚܝܠܐ ܕܐܠܗܐ ܒܣܡܐ ܓܢܘܟ. زين ܐܢܬ ܓܘ ܝܘܡܢ̈ܐ ܕܐܬܐ ܠܗ ܩܡ ܠܘܟ ܒܙܡܪܐ ܚܕܟܐ ܚܕܟܐ. ܕܐܟܝ ܥܒܕܬ ܗܘܐ تدريبات ܩܠܐ ܕܝܘܟ مثلا؟ ܐܚܪܢܐ ܗܠܒܬ ܥܒܕܚ ܗܘܐ تدريب، ܐܝܓܗ ܕܝܢ ܡܫܘܪܝܐ ܗܕܐ، ܒܒܝ ܡܝܪ ܗܘܐ ܠܝ ܒܙܡܪܐ ܕܪܘܐ. ܚܕܟܐ ܙܚܡܬ ܝܠܗ ܗܠ ܕܝܢ ܠܝ ܦܠ. ܘܚܪܬܐ ܡܢ، ܐܝܬ ܗܘܐ ܠܝ ܡܢ ܚܒܪ̈ܢܐ، ܝܥܢܝ عازفين ܝܗܘܘ، ܡܠܦܝ ܗܘܐ ܠܢ ܪܒܐ ܡܢܕܝܢ̈ܐ، ܠܐ ܝܘܢ ܝܠܝܦܐ ܡܢܕܝܢ̈ܐ ܪܒܐ ܓܘ ܙܡܪܐ، ܐܚܟܝ ܐܘ ܡܢܕܝ ܕܝܠܗ مطلوب ܡܢܝ ܗܠ ܗܕܝܐ ܝܘܢ ܝܠܝܦܐ ܠܗ ܒܚܝܠܐ ܕܐܠܗܐ ܝܘܠܦܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܠܢܕܝ. ܥܙܝܙܐ. ܐܝܡܢ ܝܠܦ ܠܘܟ ܒܙܡܪܐ ܘܕܐܟܝ ܩܡ ܠܘܟ ܒܙܡܪܐ ܘܡܘܕܝ ܥܕܢܐ؟ ܗܡܢ ܐܢܐ ܠܐ ܝܘܢ ܡܘܬܒܐ ܓܘ ܒܠܝ ܙܡܪܐ. ܐܝܢܐ ܟܙܡܪܬܐ ܕܚܒܪ̈ܘܬܐ، ܟܕ ܟܦܫܚ ܡܚܕܕܐ، ܝܥܢܝ ܡܚܬܡ ܠܗ قعدات، ܙܡܪܚ ܚܕܟܐ ܩܐ ܚܘܡܠܢܐ ܘشباب مشجعي ܠܝ إنه ܐܡܪܝ ܩܠܘܟ ܒܣܝܡܐ ܝܠܗ ܙܡܘܪ ܘܠܐ ܟܠܬ ܘܗܕܟܐ، ܝܥܢܝ شباب ܚܒܪ̈ܢܝ مشجعي ܠܝ إنه ܩܕ ܐܙܠܢ ܒܬܪ ܙܡܪܐ. زين، ܩܕܡ ܡܐ ܐܬܚ ܐܠܘܟܘܢ ܫܒܘܩ ܫܡܥܚ ܡܢ ܪܡܣܝܢ، ܚܕ ܕܐܟܝ ܐܡܪܚ ܒܢܕ ܕܪܘܐ، ܚܕ ܡܢܕܝ ܙܥܘܪܐ. ܒܢܕ ܕܪܘܐ؟ ܒܢܕ ܐܡܪܐ ܝܠܗ، ܕܐܡܪܢ ܐܡܪܐ ܩܕܡܝܐ ܩܕ ܦܪܡܝ ܠܗ ܐܢܫ̈ܐ. ܣܩܠܝ ܠܢ ܙܘܡܐ ܡܫܘܢܝܐ، ܥܦܪܢܐ ܬܠܝܚܐ ܒܢܝܐ، ܕܪܚ ܠܢ ܒܕܕܐ ܒܕܘܢܝܐ. ܣܩܠܝ ܘܒܠܐ ܠܕܢ ܙܘܡܐ ܡܫܘܢܝܐ، ܘܩܘܦܪܢܐ ܒܢܝܐ، ܕܪܚ ܠܗ ܘܒܠܐ ܚܚ. ܕܪܚ ܠܢ ܒܕܐ ܒܕܘܢܝܐ، ܘܕܪܚ ܠܗ ܘܒܕܐ ܒܕܘܢܝܐ. ܟܝܒܘ ܙܡܪܐ، ܟܝܒܘ، ܟܝܒܘ، ܚܝܝ. ܪܘܐ، ܝܥܢܝ، ܐܝܬܢ ܚܒܪ̈ܢܐ ܓܘܗ ܚܕܟܐ، ܝܥܢܝ، نفس ܚܒܪܐ ܝܠܗ ܒܣ ܟܐ ܓܪܫܬ ܠܗ ܒܕܐܟܝ ܐܡܪܚ تلحين ܘܗܕܟܐ ܡܢܕܝ؟ ܗܐ، ܐܝܒܗ ܗܕܟ، ܐܝܒܗ. ܐܚܪܢܐ ܟܠ ܒܢܕ ܕܪܘܐ ܐܝܬ ܠܗ ܚܕ ܡܢܕܝ ܓܢܗ ܕܝܗ. ܐܚܪܢܐ ܟܠ ܐܘܓܚ ܓܢܗ ܐܝܬ ܗܘܐ ܠܗ سليقة ܕܓܢܗ ܐܘ لحن ܕܓܢܗ ܡܚ ܕܐܡܪܝ ܠܗ ܒܥܪܒܝ. ܐܚܪܢܐ ܕܝܗ ܐܝܬ ܪܒܐ ܡܢܕܝܢ̈ܐ ܙܚܡܬ ܝܠܗ ܓܘ ܪܘܐ، ܐܢܐ ܗܠ ܕܝܠܗ ܠܐ ܝܘܢ ܝܠܝܦܐ ܠܗ. ܒܚܝܠܐ ܕܐܠܗܐ ܓܕ ܝܠܦܢ ܒܝܕܥܝ ܠܗ ܐܢܫ̈ܐ. ܐܝܢܐ ܪܘܐ ܠܐ ܝܠܗ ܒܣ ܚܕ، ܝܥܢܝ ܠܐ ܝܠܗ ܒܣ ܚܕ لحن، ܐܝܬ ܪܒܐ ألحان، ܐܝܬ ܪܒܐ سليقة، ܐܝܬ ܪܒܐ ܡܢܕܝܢ̈ܐ تقريبا ܪܒܐ ܙܚܡܬ ܝܠܗ. زين، ܕܐܟܝ ܡܨܚ ܦܪܩܚ ܒܝܢ ܕܐܘܐ لحن ܘܐܘܐ لحن؟ ܐܚܪܢܐ ܐܝ، ܐܢ ܕܝܕܥܝ ܒܪܘܐ ܪܒܐ ܨܦܝܝ ܦܪܩܝ ܠܗ، ܐܘ ܐܝܬ ܐܢܫ̈ܐ ܪܒܐ ܦܪܩܝ ܠܗ. ܟܠܝܫܐ ܠܥܫܝܪ. ܟܠܝܫܐ ܠܥܫܝܪ ܡܚ ܕܝܠܗ ܐܡܪܐ. ܝܕܥܬ ܪܒܐ ܐܢܫ̈ܐ ܡܢ ܫܡܥܝ ܠܗ ܪܘܐ ܠܐ ܦܪܡܝ ܡܘܕܝ ܝܠܗ ܐܡܪܐ. ܝܥܢܝ ܗܕܝܐ ܐܢܬ ܐܡܪܘܟ ܪܘܐ، ܐܝܬܢ مقاطع ܓܘܗ مفهومة ܝܠܗ، ܝܥܢܝ ܚܕ ܡܨܐ ܦܪܡܝ ܠܗ. ܒܣ ܐܝܬܢ ܪܘܐ ܙܚܡܬ ܝܠܗ، ܝܥܢܝ ܐܢܐ ܬܚܪܢ ܬܝܢ ܗܘܐ ܙܥܘܪܐ، ܝܬܒܢ ܗܘܐ ܚܕ ܐܢܫܐ ܙܡܪ ܗܘܐ ܪܘܐ. ܦܡܢܝ ܐܡܪ ܗܘܐ ܪܘܐ، ܟܘ ܡܢܕܝ ܠܐ ܦܪܡܘܝܐ، ܡܘܕܝ ܝܠܗ ܐܡܪܐ، ܒܘܫ ܙܚܡܬ ܡܢ ܕܗܘ، ܐܟܐ يمكن ܐܢ ܚܕ تلحين ܝܠܗ، ܒܘܫ ܙܚܡܬ ܝܠܗ ܕܐܟܝ ܐܡܪܚ. ܐܚܪܢܐ ܐܦ ܪܘܐ ܡܚ ܕܐܝܬ ألحان ܪܒܐ ܐܝܬ، ܝܥܢܝ ܒܬ ܙܡܝܪܐ ܒܘܬ ܡܢܕܝܢ̈ܐ ܐܚܪ̈ܢܐ، ܐܝܬ ܚܕܟܡܐ ܒܢܕ ܕܪܘܐ ܙܡܝܪܐ ܝܠܗ ܒܘܬ ܫܪܐ، ܚܕܟܡܐ ܒܢܕ ܕܪܘܐ ܙܡܝܪܐ ܝܠܗ ܒܘܬ ܡܬܘܬܐ، ܚܕܟܡܐ ܪܘܐ ܙܡܝܪܐ ܝܠܗ ܒܘܬ ܚܘܒܐ. ܚܘܒܐ. ܐܚܪܢܐ ܐܝܬ، ܝܥܢܝ، ܐܢܫ̈ܐ ܕܝܠܗ ܟܬܝܒܐ، ܐܢ ܕܝܕܥܝ ܒܢ ܟܬܒܬܐ ܕܪܘܐ، ܐܢܝ ܝܕܥܝ ܒܐܢܝ ܡܢܕܝܢ̈ܐ، ܝܥܢܝ، ܕܐܡܪܚ ܐܘܐ ܒܢܕܐ ܒܬ ܡܘܕܝ ܝܠܗ ܐܘ ܒܢܕܐ ܒܬ ܡܘܕܝ ܝܠܗ. ܐܝܢܐ ܝܠܗ. ܚܝܬ، ܚܝܬ حبيبي. ܐܬܚ ܠܝܠܣܢ، ܕܐܟܝ؟ ܨܦܝܝ. ܒܥܝܚ ܝܕܥܚ ܐܝܡܢ ܩܡ ܠܘܟ ܒܡܚܝܐ ܒܙܪܢܐ؟ ܘܐܠܐ ܐܢܐ ܡܢ 2017 ܡܫܘܪܝܐ ܝܠܦܐ. نفس ܥܕܢܐ ܕܐܬܢ ܠܦ ܠܘܟ ܡܚܝܐ. شريكي ܝܠܗ، شريكة. ܩܡ ܠܝ 2017 ܠܦ ܠܝ ܘܒܒܝ ܩܡ ܠܦ ܠܝ، ܐܝܬ ܐܕܡܘܢ ܙܘܪܢܐ ܓܘ ܐܘܣܬܪܠܝܐ. ܐܦ ܗܘ ܡܠܦ ܠܝ ܘܐܬܚ، ܐܝܬ ܪܒܐ ܐܚܪܢܐ ܠܐ ܡܬܚܪܢ ܠܝ ܫܡܢ̈ܐ. أكيد، يعني، ܪܒܐ ܡܘܠܦܘܟ ܝܢܐ ܠܕܐܘ ܙܘܪܢܐ. زين، ܐܘܢ ܙܘܪܢܐ ܠܝ ܚܒܪ̈ܢܐ، ܡܐܟܐ ܠܐܟܐ، ܪܒܐ. ܙܘܪܢܐ ܠܐ ܝܠܗ ܙܚܡܬ؟ ܪܒܐ. ܐܝܬܢ، ܪܒܐ ܙܚܡܬ ܝܠܗ. ܐܝܬܢ ܐܘܐ clarinet ܘܗܕܟܐ ܡܢܕܝ ܘܢܐܝ ܘܗܕܟܐ. يعني، تقريبا نفس، يعني، ܡܚܕܝܐ ܝܠܗ ܙܚܡܬ ܠܘ ܒܘܫ ܗܣܢܝ ܝܠܗ؟ ܠܐ ܓܘܪܒܐ ܡܚܬ ܢܐܝ ܘܗܕܟܐ حتى ܡܨܬ. ܓܘܪܒܐ ܗܐ، ܒܣ يعني ܗܪ ܐܝ ܒܙܚܡܬ ܝܠܗ ܡܢ ܟܠܝܗܝ. ܟܠܗ، ܒܥܝܐ ܠܢ نفس ܕܐܟܝ ܐܡܪܚ، حتى ܝܗܒܬ power ܘدفع ܗܕܟܐ ܡܢܕܝܢ̈ܐ. ܙܘܪܢܐ أهم شي نفس ܝܠܗ. نفس ܠܐ ܦܬܐ ܫܘܝ ܡܢ ܡܠܕܝ ܦܬܐ ܙܘܪܢܐ. ܠܢܕܝ. ܥܙܝܙܐ. ܡܨܚ ܫܡܥܚ ܩܐܠܘܟ ܚܕܐ ܙܡܪܬܐ ܡܢ ܙܘܪܢܐ ܘܕܘܠܐ؟ تدلل. ܦܩܕ. ܥܙܝܙܐ. ܗܝܓܢ، ܒܣ أحلى شباب. ܗܝܓܢ، ܥܙܝܙ. كارلوس، ܕܘܠܬ ܕܝܘܟ ܕܘܠܗ ܟܬܝܒܐ ܐܠܗ كارلوس. ܝܥܢܝ خصيص ܩܬܘܟ. ܐܝ ܐܦܢ ܠܐ ܡܒܝܢܢ ܓܘ video ܚܙܝ ܠܗ ܫܡܝ ܕܝܕܥܝ ܕܝܢܐ. ܟܠܗ ܝܕܥܝ ܠܘܟ كارلوس. ܒܣ ܐܢܬ أصلاً معروف ܝܘܬ ܝܥܢܝ كارلوس ܪܒܐ. ܒܥܝܚ ܝܕܥ ܠܢ ܐܢܬ ܐܝܡܢ ܝܘܬ ܝܠܝܦܐ ܡܐܟܐ ܡܢ ܝܠܣ. 2017، ܠܐ؟ ܒܣ ܚܫܒܢ ܩܕܡ ܡܢ ܕܝܕܐ ܒܚܕ ܝܠܝܦܐ. ܒܣ ܡܐ ܓܢܘܟ. ܕܐܟܝ ܫܘܪܝ ܠܘܟ ܒܙܡܪܐ، ܒܡܚܝܐ ܠܕܘܠܐ؟ ܗܡܢ، ܫܘܪܝܐ ܕܝܕܝ ܝܗܘܐ ܛܢܟܐ، ܝܢ ܕܘܠܟܐ. ܙܝܢ. ܫܩܠܢ ܗܘܐ ܡܚܢ ܗܘܐ ܠܗ. ܦܐ ܝܡܝ ܩܡ ܙܒܢܐ ܠܝ ܚܕ ܕܘܠܐ ܗܕܟܐ ܙܥܘܪܬܐ، ܐܟܐ 7 ܫܢ̈ܐ ܐܝܬ ܗܘܐ ܠܝ. ܝܠܦ ܠܝ ܠܗ ܒܩܝܠܐ ܙܒܢܝ ܚܕ ܐܚܪܬܐ. ܘܗܕܟܐ ܗܕܝ، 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 ܗܕܝ ܝܠܦ ܠܝ. ܐܚܘܢܝ ܡܚܐ ܗܘܐ ܒأورجن، ܡܚܐ ܗܘܐ ܙܘܪܢܐ ܘܐܢܐ ܡܚܢ ܗܘܐ ܕܘܠܐ ܡܢܗ. ܫܩܠ ܠܗ ܐܝܕܝ ܘܝܠܦ ܠܝ. ܙܝܢ، ܐܢܬ ܗܕܝܐ ܟܐ ܦܠܛܬ ܕܘܟܢ̈ܐ ܡܚܬ ܘܥܒܕܬ مثلاً، ܟܐ ܛܠܒܝ ܠܘܟ ܐܙܠܬ مثلاً ܐܝܬ ܚܕ حفلة، ܐܝܬ ܚܕ ܡܢܕܝܢ̈ܐ؟ ܗܐ. ܘܡܚܬ مستمر؟ ܡܚܢ مستمر. ܐܚܪܢܐ ܟܐ ܐܬܝ حفلات ܐܙܠܢ ܓܢ ܠܗ ܗܘܝ ܠܐ ܡܚܢ ܒܚܘܕܝ. طبعاً. طبعاً، لأن أكيد الحفلة ܠܝܬܢ ܡܚܬ ܚܘܕܘܟ ܓܘ ܒܝܬܐ ܝܥܢܝ. ܓܘ ܐܡܐ ܢܒܓܘ ܒܬܢ ܡܚܬ ܬܐܬܝ ܫܘܐܠ. ܙܝܢ، ܐܢ ܡܚܬ ܕܘܠܐ، ܐܝܬܠܘܟ ܥܕܢܐ محدودة ܠܟܫܚܬ ܠܘ مستمر ܗܘܬ؟ ܠܐ. ܘܐܢܬ ܟحب ܕܝܘܟ ܩܐ ܐܝܐ آلة ܟܡܐ ܝܠܗ، ܝܥܢܝ؟ ܐܢܐ ܗܡܢ ܟܡܐ ܕܡܚܢ ܠܐ ܟܫܚܢ، بالعكس، ܒܘܫ ܡܫܪܐ ܡܚܝܐ ܪܒܐ، ܝܥܢܝ ܒܘܫ ܐܝܕܝ ܒܘܫ ܫܩܠܐ. ܐܝܕܘܟ ܒܘܫ ܫܩܠܐ أكيد. ܘܐܝܐ آلة ܪܒܐ ܒܥܝܢ، ܝܥܢܝ ܡܢ ܙܥܘܪܘܬܐ ܐܢܐ ܡܚܝܐ ܘܗܠ ܕܐܝܐ. ܘܫܟܝܪܐ ܝܠܗ ܐܝܬ ܠܝ أذن موسيقية، ܐܚܪܢܐ ܠܐ ܗܘܐ ܠܝ أذن موسيقية ܠܐ ܝܠܦܢ ܗܘܐ ܪܒܐ. ܕܘܣܬ. ܠܐ ܝܘܬ ܓܘܪܒܐ ܝܠܦܬ drums؟ ܗܡܢ ܠܝܬ ܠܝ، ܐܢܐ ܡܓܘܪܒܐ ܡܢ ܚܕ ܚܘܪܝ، ܚܕ ܬܪܝ ܝܘܡܢ̈ܐ، ܐܢܐ ܨܦܝܝ ܗܘܐ، ܐܚܪܢܐ ܒܚܠܛܐ ܝܠܗ ܓܘ، ܡܚܬܡܪܚ مستقبل. مستقبل ܕܝܘܟ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ ܚܙܢܘܟ ܒܘܫ ܒܘܫ، ܝܥܢܝ، ܩܘܕܡܐ ܒܪܡܐ ܡܢܕܝܢ̈ܐ، ܝܥܢܝ، ܓܘ drums ܘܒܗܘܝ ܠܘܟ ܚܕ مستقبل ܪܒܐ ܣܘܕܢܐ ܒܚܝܠܐ ܕܐܠܗܐ، تستاهل بصراحة. شباب، ܒܥܝܢ ܚܕ ܒܩܪܢܘܟܘܢ ܚܕ ܒܘܩܪܐ، ܕܐܟܝ ܝܠܗ ܚܝܘܬܘܟܘܢ ܓܘ ܡܬܐ؟ ܗܡܢ ܐܚܘܢ ܚܝܘܬ ܡܬܘܬܐ، ܝܥܢܝ ܟܡܐ ܕܐܡܪܬ ܪܒܐ ܒܣܝܡܬܐ ܝܠܗ. ܒܣ ܡܢ ܚܕ ܒܪܐ ܐܚܪܢܐ ܝܢ ܡܐܟ ܕܐܡܪܚ ܚܕ ناحية ܐܚܪܬܐ ܠܐ ܝܠܗ ܒܣܝܡܬܐ. ܝܥܢܝ، احتياجات ܐܢܫ̈ܐ ܕܡܬܐ ܠܐ ܡܨܝ ܡܠܒܝ ܠܗ ܐܠܗ، ܝܥܢܝ موفري ܠܗ ܠܡܢܕܝܢ̈ܐ ܕܣܢܩܝ ܠܗ، ܓܪܓ ܐܙܠܝ ܡܕܝܢܬܐ. ܝܥܢܝ ܡܐܟ ܕܝܕܥܬ ܡܬܐ ܠܐ ܝܠܗ ܡܐܟ ܡܕܝܢܬܐ. ܝܥܢܝ ܡܢܕܝܢ̈ܐ ܕܝܠܗ ܓܘܗ ܒܨܘܪܐ ܝܠܗ. ܦܚܝܢܐ ܕܐܢܫ̈ܐ ܕܡܬܐ، ܐܝܓܗ ܕܣܢܩܝ ܚܕ ܡܢܕܝ ܐܙܠܝ ܠܡܕܝܢܬܐ. بس صعب التنقل، ܝܥܢܝ ܩܨܕܘܟ ܐܙܠܝ ܘܐܬܝ. ܗܐ، ܝܥܢܝ ܐܝܐ صعب التنقل ܝܠܗ ܟܠ ܡܬܐ، ܐܝܟܐ موقع ܕܝܗ، ܐܝܟܐ ܗܘܐ ܢܦܝܠܐ، ܪܚܩܐ ܡܢ ܡܕܝܢܬܐ، ܐܚܪܢܐ ܐܝ ܟܠܝܬܐ ܠܐ ܠܘܟ، ܝܥܢܝ ܣܢܩܬ ܡܢܕܝ ܓܪܓ ܐܙܠܬ ܡܢ ܡܕܝܢܬܐ. ܚܝܘܬܘܟܘܢ ܐܚܬܘܟܘܢ كشباب، ܕܐܟܝ ܝܘܡܘܟܘܢ ܗܘܐ؟ ܐܚܪܢܐ ܟܡܐ ܕܐܡܪܬ ܒܣܝܡܬܐ ܝܠܗ ܡܐܟ ܕܝܠܗ ܒܐܡܪܐ، ܒܣ ܐܢ ܐܝܬ ܐܝܐ ܥܣܩܘܝܬܐ ܐܢ، ܟܠ ܡܢܕܝ ܐܝܬ ܒܣܝܡܐ، ܐܚܪܢܐ ܗܪ مقابل ܕܝܗ ܐܝܬ ܚܕ ܡܢܕܝ ܠܐ ܡܨܬ ܡܢ ܠܐ ܒܣܝܡܐ. ܟܠ ܕܘܟܬܐ. ܡܐܟ ܕܝܠܗ ܒܐܡܪܐ ܝܥܢܝ ܥܣܩܘܝܬܐ ܪܒܐ ܝܠܗ ܐܝܬ ܡܢ مدرسة، ܡܢ ܫܘܠܢ̈ܐ، ܐܚܪܢܐ ܫܘܠܢ̈ܐ ܠܐ ܝܠܗ ܪܒܐ ܓܘ ܡܬܘܬܐ، ܐܚܪܢܐ ܒܣ ܝܠܗ ܙܪܘܥܬܐ. ܗܕܝܐ ܐܝܬ ܪܒܐ ܐܢܫ̈ܐ ܦܠܛܐ ܝܠܗ ܡܢ ܡܬܘܬܐ ܚܫ ܠܗ ܩܕ ܦܠܚܝ، ܩܕ ܡܚܝ ܡܪܘܬܝܢ، ܐܝܬ ܚܕܟܡܐ ܩܕ ܩܪܝ. ܐܝ ܥܣܩܘܬܐ ܕܝܠܗ ܒܘܫ ܓܘܪܬܐ ܝܠܗ ܐܝܐ. ܝܥܢܝ ܐܝܢܐ ܟܡܐ ܕܐܡܪܬ ܒܣܝܡܬܐ ܝܠܗ ܚܝܘܬܐ ܕܡܬܐ، ܩܝܡܐ ܕܩܠܐ ܕܕܝܓܐ ܘܟܬܝܬܐ، ܡܐܟ ܕܐܡܪܝ، ܐܚܪܢܐ ܐܝܐ ܚܝܘܬܐ ܗܕܟܐ ܝܠܗ، ܒܣ ܐܝܬܢ ܡܢܕܝܢ̈ܐ ܚܕܟܡܐ تتطلب ܐܙܠܬ غير ܕܘܟܬܐ حتى ܦܠܚܬ ܘܗܕܟܐ ܡܢܕܝܢ̈ܐ. ܐܝ ظروف ܝܠܗ ܟܠܝܬܐ. ܐܚܢܢ ܕܘܟ ܝܬܝܒܐ ܠܕܐܝܐ ܓܡܥܬܐ ܘܡܢ ܕܐܢܐ شباب ܚܕ ورود ܝܢܐ ܝܥܢܝ. ܒܣܝܡܐ. ܒܣܝܡܐ أكثر. ܒܥܝܢ ܫܡܥܚ ܗܕܝܐ ܡܢܘܟ ܢܪܡܣܝܢ ܚܕ ܙܡܪܬܐ. ܕܠܐ ܕܐܢܐ؟ ܠܐ، ܠܐ، ܕܐܟܝ ܠܐ ܕܠܐ ܕܐܢܐ. ܙܘܪܢܐ ܘܕܘܠܐ. ܝܠܣܢ، ܒܥܝܚ ܝܕܥܚ ܝܘܡܢ̈ܐ ܕܥܐܕܟ. ܕܐܟܝ ܩܕܬ ܠܗ، ܡܘܕܝ ܥܒܕܬ، ܩܡ ܥܐܕܐ ܡܘܕܝ ܥܒܕܬ؟ ܗܠܐ، ܡܐ ܡܢ ܝܘܡܢ̈ܐ ܕܥܐܕܐ ܬܘܙܚ ܩܡ ܥܐܕܐ، ܠܐ ܬܘܙܚ ܥܐܕܐ ܡܢ ܚܒܪ̈ܢܐ، ܕܫܘܕܢ ܡܢܕܝ ܗܕܟܐ. ܘܐܝܬܠܢ مهرجان ܓܘ ܐܪܒܝܠ، ܐܝܬܠܢ ܕܘ ܕܘ ܡܢ ܚܒܪ̈ܢܐ ܦܠܛܚ ܢܝܚܐ ܡܬܐ ܚܕ ܡܢܕܝ، ܚܕ قعدة ܡܢܕܝ. ܝܥܢܝ ܐܙܠܬ مهرجان ܡܚܬ ܠܗ ܗܕܟܐ ܒܣ؟ ܠܐ، ܠܐ، ܒܣ ܚܘܡܠܢܐ. ܠܐ، ܝܥܢܝ ܫܘܠܐ ܡܐ ܫܘܠܐ تبتعد عنه. ܫܒܩܬ ܠܗ ܒܣ ܚܘܡܠܢܐ ܘܦܠܛܐ ܘܥܒܪܐ ܒܣ. ܐܚܪܢܐ شباب طالبي ܡܢܝ، ܐܢܐ ܝܘܡ ܠܘܬ. ܠܝܬ، ܠܐ، ܫܘ ܡܢܕܝ. ܐܢܐ ܝܘܡܢ̈ܐ ܕܐܟܝ ܐܡܪܚ، ܒܥܝܚ ܚܡܠܚ ܘܡܢܝܚܚ، ܡܢ ܥܫܝ. ܪܒܐ ܐܢܫ̈ܐ ܡܚܒܪ ܠܝ ܛܝܡ ܕܪܫ ܫܢܬܐ، ܒܥܝܚ ܟܣܠܢ، ܝܥܢܝ ܠܐ ܡܨܢ ܬܐܙܢ ܐܢܐ ܚܡܠ ܛܓܢܝ. ܪܫ ܫܢܬܐ ܚܕܟܡܐ زحمة ܝܠܗ، ܚܕ ܒܥܝܐ ܠܗ ܗܘܝ ܠܗ ܚܕ حياة خاصة ܕܐܟܝ ܐܡܪܝ، ܩܐ ܓܢܗ طبعا، ܒܣ ܡܓܢܟ، ܒܣ ܡܓܢܟ. ܟܪܠܘܣ، ܐܢܬ ܡܘܕܝ ܥܒܕܬ ܓܘ ܥܐܕܐ؟ ܟܠ ܡܢܕܝ. ܡܢ ܐܚܪܢܐ ܥܐܕܐ ܓܪܓ ܐܢܫܐ ܩܕܐ ܠܗ ܡܢ ܡܪ̈ܘܬܐ ܕܝܗ. أكيد، أكيد. ܩܕܐ ܡܢ ܡܪ̈ܘܬܢ، ܚܪܬܐ ܝܘܡܐ ܬܪܝ ܬܠܬܐ ܕܥܐܕܐ ܫܪܬܚ ܠܐܪܒܝܠ، ܐܦ ܐܚܢܝ ܐܙܚ مهرجان. ܐܚܪܢܐ ܬܡܐ ܚܘܡܠܢܐ ܡܢ ܚܒܪ̈ܢܐ ܘܚܙܡܢ̈ܐ ܟܠ ܡܚܕܕܐ. أكيد. زين، ܓܘ ܥܐܕܐ ܐܚܬܘܟܘܢ ܟܠܘܟܘܢ ܠܐܟܐ مثلا، ܝܥܢܝ ܒܫܡܥܐ ܝܘܢ ܚܕ ܝܘܡܐ ܬܪܝ وبعدين ܫܪܛܝܬܘܢ، ܐܙܝܬܘܢ غير ܕܘܟܢ̈ܐ، ܐܪܒܝܠ، ܕܗܘܟ ܘܗܕܟܐ. ܡܢܝ ܦܐܫ ܡܢ شباب ܓܘ ܡܬܐ؟ ܐܚܪܢܐ ܒܣ ܐܢܫ̈ܐ ܓܘܪ̈ܐ. ܒܣ ܐܢܫ̈ܐ ܓܘܪ̈ܐ ܦܝܫܝ ܓܘ ܡܢܛܩܐ. ܟܠܘܟܘܢ، ܟܠܘܟܘܢ ܐܙܝܬܘܢ ܚܕ ܚܫܬܐ. ܒܚܝܠܐ ܕܐܠܗܐ ܗܘܝ ܝܘܡܢܘܟܘܢ ܟܠܗ ܒܣܝܡܐ ܘܚܕܝܘܬܐ. بصراحة ܝܥܢܝ ܡܛܝܬܘܢ مرحلة ܓܘ ܡܬܐ، ܡܬܘ̈ܬܐ ܕܝܢ، ܟܠܝܗܝ ܡܬܘ̈ܬܐ، ܟܠ ܒܢܝ̈ ܐܘܡܬܢ ܕܝܢ، ܐܫܘܪ̈ܝܐ، ܟܠܕܝ̈ܐ، ܟܠ ܒܚܝܠܐ ܕܐܠܗܐ ܡܛܝ مرحلة ܠܐ ܣܢܩܝ ܠܟܘ ܡܢܕܝ. ܒܚܝܠܐ ܕܐܠܗܐ. ܠܢܕܝ، ܒܥܝܢ ܫܡܥܢ ܡܢܘܟ ܩܠܘܟ ܒܣܝܡܐ ܚܕ ܙܡܪܬܐ. ܥܙܝܙ ܐܚܘܢ. ܡܫܚܕ ܝܐ ܚܠܝܬܐ ܕܠܒܝ، ܡܫܚܕ ܝܐ ܢܪܐ، ܠܐ ܫܒܘܩ ܠܝ ܗܕܟܐ ܗܝܪܐ، ܠܒܝ ܒܕܡܪܐ. ܡܫܚܕ ܝܐ ܚܠܝܬܐ ܕܠܒܝ، ܡܫܚܕ ܝܐ ܢܪܐ، ܠܐ ܫܒܘܩ ܠܝ ܗܕܟܐ ܗܝܪܐ، ܠܒܝ ܒܕܡܪܐ. ܛܥܡܐ ܕܚܘܒܟ ܒܣܝܡܐ ܕܘܪ ܕܠܝ ܡܒܪܐ، ܒܝܬ ܡܢܝ ܒܐܙܠܢ ܐܢܐ ܕܪܢ ܗܘܪܐ، ܒܝܬ ܡܢܝ ܒܐܙܠܢ ܐܢܐ ܕܪܢ ܗܘܪܐ. ܟܡܐ ܕܗܘܐ ܟܠܝܗܝ ܚܩܪܘܢ ܒܝܠ ܟܘܟܒ̈ܐ ܘܣܗܪܐ، ܐܢܐ ܚܩܪܝ ܒܡܘܚܒܬܝ ܫܡܗ ܠܐ ܢܪܐ، ܐܢܐ ܚܩܪܝ ܒܡܘܚܒܬܝ ܫܡܗ ܠܐ ܢܪܐ. ܐܘܐ ܝܠܗ ܕܣܓܕܢܐ ܘܡܚܒܢ، ܩܠܐ ܕܙܒܢܐ ܝܢܐ ܡܫܘܕܪܝ. ܐܘܐ ܝܠܗ ܕܣܓܕܢܐ ܘܡܚܒܢ، ܩܠܐ ܕܙܒܢܐ ܝܢܐ ܡܫܘܕܪܝ. ܢܓܣܬܢ ܐܝܡܢ ܕܚܙܝܢܗ، ܢܓܣܬܢ ܐܝܡܢ ܕܚܙܝܢܗ، ܦܪܚ ܠܒܝ ܡܓܘ ܨܕܪܝ. ܢܓܣܬܢ ܐܝܡܢ ܕܚܙܝܢܗ، ܦܪܚ ܠܒܝ ܡܓܘ ܨܕܪܝ. ܘܝ ܘܝ ܡܢܟ ܝܐ ܡܘܚܒܬܐ، ܝܐ ܟܠܘ ܕܒܢܝܣܢ̈ܐ. ܘܝ ܘܝ ܡܢܟ ܝܐ ܡܘܚܒܬܐ، ܝܐ ܟܠܘ ܕܒܢܝܣܢ̈ܐ. ܓܘ ܙܪܝܬܐ ܕܝܡܐ ܕܚܘܒܢ، ܓܘ ܙܪܝܬܐ ܕܝܡܐ ܕܚܘܒ، ܡܪ̈ܓܢܝܬܐ ܫܛܪ̈ܢܐ. ܚܝܬ، ܚܝܬ، ܚܝܬ. ܠܓܡܪܝ، ܒܣܝܡܐ. ܗܠ ܚܕ ܪܘܐ. ܪܘܐ. ܓܘܘܒ ܠܗ. ܓܘܘܒ ܝܘܚ، ܙܡܪܚ ܒܘܫ ܡܢ ܡܐ ܗܡܙܡܚ بصراحة. ܣܝܒܝ ܩܠܝܠ ܓܘ ܐܪܥܐ ܘܟܪܝܒܝ، ܟܒܪܝܒܝ، ܟܘ ܢܝܫܢ ܩܘܒܠܝܚ. ܟܘ ܢܝܫܐ ܘܩܠ ܐܚܙܐ ܚܙܐ ܘܠܝ ܢܡ ܩܘܗܪܝ ܒܠܝܚ. ܩܘܗܪܝ ܒܝܬܝ ܒܚܝ ܘܠܝ، ܒܚܝ ܠܝ. ܐܡ ܩܘܗܪܝ ܒܠܝ ܬܝ ܒܚܝ ܠܝ. ܓܘܠܝ، ܓܘܠܝ، ܓܘܠܝ ܙܢ ܠܒܝ ܠܐ ܚܝܐ ܒܠܝ ܙܢ، ܡܪܬܐ ܠܐ ܦܘܡܐ ܓܢܐ، ܩܐ ܓܘܪܐ ܠܐ ܡܠܝ ܙܢ. ܓܘܠܝ، ܓܘܠܝ، ܓܘܠܝ ܙܢ ܠܒܝ ܠܐ ܚܝܐ ܒܠܝ ܙܢ، ܡܪܬܐ ܠܐ ܦܘܡܐ ܓܢܟܝ، ܩܐ ܓܘܪܐ ܠܐ ܡܠܝ ܙܢ. ܣܒܒ ܗܘܠܐ ܐܠܝ ܣܦܪܐ ܘܚܘܒܐ ܓܘ ܠܒܝ ܦܪܝܙܐ، ܒܥܝܕܟ ܬܣܠܘܡܐ ܠܒܝ ܡܢ ܓܠܕܐ ܗܘܠܐ. ܪܕܫܬܐ ܘܛܘܪ̈ܢܐ ܪܒܐ ܐܝܬܠܝ ܚܘܪ̈ܢܐ، ܠܐ ܫܩܠܢ ܝܗܒܢ ܡܦܚܐ، ܟܠ ܚܕ ܓܘ ܫܘܠܐ ܕܓܢܗ. ܪܕܫܬܐ ܘܛܘܪ̈ܢܐ ܪܒܐ ܐܝܬܠܝ ܚܘܪ̈ܢܐ، ܠܐ ܫܩܠܢ ܝܗܒܢ ܡܦܚܐ، ܟܠ ܚܕ ܓܘ ܫܘܠܐ ܕܓܢܗ. ܐܚܟܝ ܠܒܝ ܠܐ ܒܝܙܐ ܘܠܐ ܒܥܝܐ ܙܘܡܐ ܡܫܢܐ، ܥܝܢܝ ܠܐ ܕܪܡܢܐ، ܩܡ ܫܘܦܪܐ ܨܝܕܢܐ. شباب، ܒܥܝܚ ܝܕܥܚ ܙܡܪ̈ܝܬܐ ܕܝܢ، ܙܡܪ̈ܝܬܐ ܕܐܘܡܬܢ، ܕܐܟܝ ܝܠܗ ܦܝܫܐ ܘܦܝܫܐ ܘܐܝܟܐ ܝܠܗ ܒܪܚܫܐ. ܐܢܐ ܙܡܪ̈ܝܬܐ ܐܚܬܘܟܘܢ شباب، يعني، بصراحة. ܝܥܢܝ كشباب، شباب. ܐܚܬܘܟܘܢ كشباب ܕܐܟܝ ܝܬܘܢ ܒܚܙܝܐ؟ ܐܚܪܢܐ، ܓܘ ܟܠ ܡܢܕܝ ܡܨܬ ܐܡܪܬ ܐܝܬ ܡܢܕܝ ܕܘܙ، ܐܝܬ ܡܢܕܝ ܓܠܛܐ، ܗܠܒܬ ܐܝܬ ܪܒܐ ܙܡܪ̈ܝܬܐ، ܝܥܢܝ، ܠܐ ܡܨܢ ܡܨܘܬܢ ܐܢܐ، ܝܥܢܝ، ܗܠܒܬ ܠܐ ܝܘܢ ܚܝܐ، ܒܣ ܐܘܡܬ ܝܢ ܫܡܢ، ܝܥܢܝ، كإنسان ܠܐ كزمر، ܝܥܢܝ، ܒܪܝ ܓܘ ܕܗܘ ܚܩܠܐ ܕܙܡܪ. ܡܐܟ ܕܝܕܥܢ، ܝܥܢܝ، ܐܝܬ ܙܡܪ̈ܝܬܐ ܪܒܐ ܒܣܝܡ̈ܐ، ܘܐܝܬ ܙܡܪ̈ܝܬܐ ܠܐ، ܠܐ، ܝܥܢܝ، ܚܫܚܝ ܠܙܡܪܐ ܒܣ ܠܐ ܝܠܗ ܗܘ ܡܢܕܝ top ܕܝܠܗ ܡܢ ܙܡܪ̈ܝܬܐ ܐܬܘܪ̈ܝܐ ܕܥܬܝܩ̈ܐ، ܝܥܢܝ، ܐܝܬܠܢ ܙܡܪ̈ܝܬܐ ܪܒܐ ܡܐܟ ܙܡܪܢ ܣܪܓܘܢ ܝܠܗ، ܝܘܢ ܝܠܗ، ܠܐ ܡܨܢ ܡܕܟܪܢ ܪܒܐ ܝܠܗ. ܐܝܬ ܙܡܪܐ ܗܕܝܐ ܦܠܛܐ ܝܠܗ ܦܠܚܐ ܚܕ ܫܘܠܐ ܩܝܦܐ. ܐܝܬ ܚܕܟܡܐ ܦܠܚܐ ܝܠܗ ܡܢܕܝ، ܠܐ ܡܨܢ، ܠܐ، ܪܒܐ بسيط ܝܠܗ ܡܐܟ ܕܝܠܗ ܒܐܡܪܐ ܗܐ. ܐܚܪܢܐ ܗܕܟܐ ܝܠܗ، ܟܠ ܡܢܕܝ ܓܪܓ ܗܘܐ، ܚܕ ܡܢܕܝ ܕܘܙ، ܚܕ ܡܢܕܝ ܓܠܛ. ܐܝ ܠܐ ܡܨܢ ܐܢܐ ܐܚܪܢܐ ܐܡܪܘܟ ܐܢܐ ܠܐ ܝܘܢ ܚܕ ܕܐܬܘܢ ܚܕ ܐܡܪܢܘܟ ܐܝܢܝ ܝܠܗ ܕܘܙ ܐܝܢܝ ܓܠܛ. ܕܘܙ ܠܐ، ܠܐ، ܐܚܢܢ ܠܐ ܝܘܚ ܒܐܡܪܐ، ܝܥܢܝ، ܡܢܝ ܝܠܗ ܕܘܙ ܘܡܢܝ ܝܠܗ ܓܠܛܐ. ܒܣ ܐܚܢܢ، ܝܥܢܝ، أكيد كشباب ܐܚܬܘܟܘܢ ܕܝܬܘܢ ܒܚܙܝܐ، أكيد، ܙܡܪܐ ܐܝܟܐ ܝܠܗ، ܐܝܟܐ ܝܠܗ ܒܚܫܐ، ܝܥܢܝ، أكيد. ܘܟܠ ܚܕ ܡܢܘܟܘܢ ܐܝܬ ܠܗ أكيد ܚܕ رأي خاص. ܝܥܢܝ، ܟܙܡܪ̈ܝܬܐ ܥܬܝܩ̈ܐ، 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 أكيد. ܒܘܫ ܒܣܝܡ̈ܐ ܝܠܗ، ܒܘܫ ܒܣܝܡ̈ܐ، أكيد. ܒܣ ܙܡܪܐ ܗܕܝܐ ܐܘܐ ܚܕܬܐ، نفس الطعم ܝܠܗ ܕܙܡܪܐ ܥܬܝܩܐ؟ ܠܐ، أكيد. ܠܐ ܝܠܗ نفس الطعم. أكيد، ܠܐ، أكيد، أكيد. ܘܕܠܐ ܐܚܬܘܟܘܢ ܕܝܬܘܢ ܒܙܡܪܐ ܙܡܪܐ ܒܣ ܥܬܝܩܐ، ܝܥܢܝ. ܝܥܢܝ ܠܐ ܝܠܗ ܗܕܝ ܙܡܪܐ ܕܗܕܝ ܚܕܬܐ. زين، ܐܚܬܘܟܘܢ كشباب ܠܐ ܝܬܘܢ ܬܘܚܡܢܐ ܐܘ ܕܝܬܘܢ ܙܡܪܐ ܩܬܘܟܘܢ ܟܠ ܚܕ ܙܡܪܐ ܥܒܕ ܠܗ ܚܕ، ܕܐܟܝ ܐܡܪܚ، ܙܡܪܬܐ خاصة ܒܝܗ؟ ܐܚܪܢܐ ܗܠܒܬ ܐܢܐ، ܝܥܢܝ ܐܢܐ ܐܝܬ ܠܝ ܙܡܪܬܐ ܕܓܢܝ، ܙܡܪܬܐ ܩܕܡܝܬܐ ܥܒܝܕܢ ܠܗ ܩܡ ܚܕ ܫܢܬܐ. ܐܕܝܘܡ ܦܠܚܐ ܠܚܕ ܙܡܪܬܐ ܐܚܪܬܐ ܒܚܝܠܐ ܕܐܠܗܐ ܡܢ ܟܬܒܢ ܥܙܝܙܐ ܝܫܝܫܐ، ܒܚܝܠܐ ܕܐܠܗܐ ܒܠܟܐ ܬܘܬܝ ܚܙܝܐ ܠܢ ܡܢ ܐܘܡܢ ܣܬܝܦܢ ܣܝܡܘܢ، ܗܠܒܬ ܗܘ ܝܠܗ ܡܝܘܪܐ ܠܢ ܚܘܒܘܢܝ ܩܪܢ ܩܬܝ طبعا. زين، ܡܨܚ ܫܡܥܚ ܡܢܗ ܚܕ مقطع ܒܘܬ ܙܡܪܬܝ؟ ܠܐ، ܐܝ ܚܕܬܐ، أكيد. ܝܐ، ܙܡܪܬܝ ܐܝ ܩܕܡܝܬܐ ܚܕܘܬܝ ܫܡܐ ܕܝܗ. ܐܢ ܓܘ ܫܡܝܐ ܫܡܫܐ ܐܝܬ، ܥܠ ܐܪܥܐ ܫܡܫܝܬ̈ܐ، ܫܡܫܐ ܕܓܘ ܫܡܝܐ ܓܢܝܐ، ܓܢܝܬܐ ܩܐ ܫܡܫܝ ܠܐ ܠܝܬ. ܐܢ ܓܘ ܫܡܝܐ ܫܡܫܐ ܐܝܬ، ܥܠ ܐܪܥܐ ܫܡܫܝܬ̈ܐ، ܫܡܫܐ ܕܓܘ ܫܡܝܐ ܓܢܝܐ، ܓܢܝܬܐ ܩܐ ܫܡܫܝ ܠܐ ܠܝܬ. ܒܝܟܝ ܐܢܐ ܒܘܗܪܢܝ، ܕܠܐ ܕܝܟܝ ܬܗܡܢܝ، ܒܝܟܝ ܐܢܐ ܒܘܗܪܢܝ، ܕܠܐ ܕܝܟܝ ܬܗܡܢܝ، ܟܠܝ ܐܢܐ ܚܫܟܐ، ܟܠܝ ܩܬܟܝ ܚܘܒܐ. ܚܝܬ، ܒܣܡܐ ܓܢܟ، ܚܝܬ. ܚܝܬ، ܚܝܬ، ܚܝܬ. ܙܡܪܬܐ ܟܬܝܒܐ ܝܠܗ ܩܐܠܝ، ܝܥܢܝ ܝܗܒܠܗ ܠܗ هدية ܩܐܠܝ ܡܚܘܪܢ ܥܙܝܙܐ ܢܦܠܝܘܢ ܫܡܥܘܢ. ܘܐܝܬ ܪܒܐ ܡܢ صفحة ܝܠܗ ܕAssyrian Soul ܟܐ ܦܝ ܡܗܘܪܬܐ ܠܗ، ܗܠܒܬ ܝܗܒܠܗ ܕܫܢܐ. ܐܚܪܢܐ ܟܠܗ ܡܢ تلحين، ܡܢ تسجيل، ܟܠܗ ܝܗܒܐ ܕܫܢܐ ܡܢ ܕܐܢܝ. ܗܘ ܒܣܝܡܐ ܪܒܐ ܗܠܒܬ ܠܐ ܝܢܐ ܒܚܝܠܐ ܕܐܠܗܐ ܠܩܕܡܐ ܒܘܫ ܘܒܘܫ ܒܘܫ. ܒܣܝܡܐ ܪܒܐ ܥܙܝܙܐ. ܠܝܬ ܓܘܪܒܐ ܝܬܘܢ ܫܡܥܝܬܘܢ غير ܙܡܪ̈ܝܬܐ، غير، ܝܥܢܝ ܠܐ ܒܣ ܣܘܪܬ مثلا؟ ܫܡܥܝܬܘܢ ܗܕܟܐ ܡܢܕܝܢ̈ܐ؟ ܫܡܥܚ ܬܘܪܟܝ، ܥܪܒܝ، ܬܘܪܟܝ، ܥܪܒܝ. ܫܡܥܝܬܘܢ ܟܠ ܡܢܕܝ. ܬܘܪܟܝ ܠܐ ܝܬܘܢ ܓܘܪܒܐ ܙܡܪܝܬܘܢ؟ ܗܠܒܬ ܝܥܢܝ ܚܕܟܡܐ لفظ ܕܝܗ ܙܚܡܬ ܝܠܗ، ܙܚܡܬ ܝܠܗ. ܐܚܪܢܐ ܠܢܕܝ ܠܐ ܝܕܥܢ. ܠܢܕܝ ܐܢܬ ܠܐ ܓܘܪܒܐ؟ ܐܢܐ ܓܘܪܒܢ ܝܐ ܙܡܪ̈ܝܬܐ ܬܘܪܟܝ ܐܢܐ ܫܡܥܢ، ܡܚܒܢ ܪܒܐ ܝܥܢܝ. ܠܐ ܓܘܪܒܐ ܙܡܪܬ؟ ܙܡܝܪܢ ܝܐ. زين، ܐܢܬ ܙܡܝܪܐ ܡܨܚ ܫܡܥܚ ܚܕ part ܙܥܘܪܐ؟ ܠܐ، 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 ܥܙܝܙܐ. ܗܠܒܬ ܐܝ ܠܐ ܝܠܗ ܬܘܪܟܝ، ܝܥܢܝ ܒܠܫܢܐ ܬܘܪܟܝܐ، ܝܠܗ ܟܘܪܕܝ ܕܬܘܪܟܝܐ. ܐܘܟ، ܐܘܟ. ܣܒܒ ܚܒܪ̈ܢܐ ܕܝܗ ܝܠܗ ܐܢܐ ܟܘܪܕܝ ܒܣ ܬܘܪܟܝܐ. ܐܘܟ. Yara min wek çiya ye, dilê wê tu li mava ye. Yara min wek çiya ye, dilê wê tu li mava ye. Goney cem min lawik evînek buha ye. Goney cem min lawik evînek buha ye. Te por berdaye, çavê reş gildaye. Te por berdaye, çavê reş gildaye. Ser destê min lawik zimanek xirab e. Ser destê min lawik zimanek xirab e. ܒܣܝܡܐ ܪܒܐ ܥܙܝܙܐ. ܟܪܠܘܣ، ܝܥܢܝ، ܠܐ ܝܕܥܢ ܡܐܟ ܡܢ ܗܡܙܡܢ ܡܢܘܟ ܪܒܐ بصراحة. كارلوس، ܐܢܬ ܡܚܝܬ ܕܘܠܐ ܒܕܘܢ ܒܚܙܝܐ، ܝܥܢܝ مثلا ܡܘܕܝ إيقاعات ܐܝܬ ܓܘܗ؟ ܗܡܢ ܐܝܬܠܢ ܪܒܐ إيقاعات ܐܝܬܠܢ، ܒܣ ܐܢ ܐܪܒܥܐ إيقاعات ܪ̈ܫܝܐ ܓܘ ܙܡܪܐ ܐܫܘܪܝܐ ܝܠܗ ܚܓܝܐ ܩܘܪܐ ܘܦܝܕܐ ܘܫܝܚܢܝ ܘܓܘܪܓܝܢܐ. ܐܢܐ ܒܘܫ ܪܒܐ ܡܦܠܚܚ ܓܘ ܚܠܘܠܢ̈ܢ، ܝܢ ܓܘ حفلات ܕܝܕܢ، ܓܘ ܟܠ ܡܫܬܘܝܬ̈ܐ ܕܥܒܕܚ ܠܗ، ܒܘܫ ܪܒܐ ܐܢܐ ܐܪܒܥܐ ܡܦܠܚܚ. ܐܝܬܠܢ slow، ܒܣ ܐܚܪܢܐ ܚܠ ܡܚܬ slow. ܠܐ ܗܘܝܐ. زين، ܡܨܬ ܡܚܬ ܠܢ ܚܕ ܡܢܕܝ ܒܢܘܫܘܟ؟ تفضل. زين، ܐܝܐ ܡܚܝܬܐ ܕܡܚܬ ܠܗ ܐܠܘܠ ܡܘܕܝ ܝܠܗ؟ ܐܝܐ مثلا ܐܝܓܗ ܕܗܘܝ ܙܡܪܐ، ܐܝܓܗ ܕܗܘܝ ܟܬܝܒܐ ܓܘ ܕܝܘܢ ܝܢ ܚܓܐ. ܐܝܓܗ ܕܗܘܝ ܙܡܪܐ ܪܩܕܐ، ܡܚܬ ܐܟܐ ܩܕ ܩܠܐ ܕܙܡܪܐ ܒܘܫ ܦܠܛ. ܗܐ، ܝܥܢܝ ܝܗܒܬ مجال ܩܐ ܙܡܪܐ حتى ܩܠܐ ܦܠܛ. ܐܘܐ ܝܠܗ ܡܥܢܝܐ ܕܝܗ. OK، ܐܢܐ ܚܫܒ ܠܝ ܝܥܢܝ ܩܐ إيقاع يختلف ܐܘ ܚܕ ܡܢܕܝ. ܠܐ، ܐܝܬ ܚܕ ܡܢܕܝ. ܐܘ ܒܝܬ ܚܕ ܡܢܕܝ. ܐܢܐ ܡܚܢ drums، ܒܣ ܠܐ ܝܘܢ ܗܘ عازف ܩܘܝܐ. ܡܚܢ ܚܕܟܐ، ܝܥܢܝ ܚܕܟܐ إيقاعات ܘܗܕܟܐ ܡܢܕܝ. ܦܡܘܕܝ ܡܪܐ؟ جرب. ܓܪܒܢ ܡܢܘܟ؟ جرب ܠܗ. ܒܣ ܠܐ ܒܣ ܝܩܘܪܐ، ܡܚܝ إيقاعات ܐܚܪܢܐ. ܠܐ، ܠܐ، ܒܣ ܝܩܘܪܐ. ܒܣ ܚܕ ܝܩܘܪܐ ܬܪ ܠܐ ܡܨܢ ܡܚܢ. ܦܓܪܒܚ ܐܢܐ ܘܐܢܬ ܘشباب ܕܝܢ ܙܡܪܝ ܘܚܙܚ ܡܦܘܙ. ܒܣ ال drums ܦܚܠܬܐ؟ ال drums، ܕܘܠܐ، ܕܘܠܐ. ܒܣ ܒܠܝ ܓܘ drums ܝܠܗ. ܟܝܒܘ، ܚܝܐ. ܠܐ، ܒܢܦܠܐ ܝܗܘܐ بصراحة، ܐܝܐ ܠܐ ܬܝܒܐ ܘأول مرة ܒܡܚܝܐ بصراحة. ܚܝܐ ܕܝܠܗ ܒܢܦܠܐ. ܠܐ، ܠܐ، ܨܦܝܝ، ܠܐ، ܨܦܝܝ. ܨܦܝܝ، ܠܐ، ܫܟܝܪܐ، ܠܐ، ܓܪܓ ܙܒܢܝܢ ܚܕ ܘܟܬܒܢ ܠܗ ܚܕ ܣܪܓܘܢ، ܠܐ. ܗܠ ܐܟܐ ܕܝܘܚ ܒܡܛܝܐ ܠܚܘܬܡܐ ܕܐܝܐ ܚܠܩܬܢ، ܘܐܘܐ ܝܘܡܐ ܒܣܝܡܐ ܕܩܡ ܥܒܪܢ ܡܢܘܟܘܢ بصراحة. ܝܥܢܝ شباب، ܠܐ ܝܕܥܢ ܕܐܟܝ ܥܒܪ ܕܝܠܗ بداخلي باتجاه ܕܝܘܟܘܢ، ܒܚܝܠܐ ܕܐܠܗܐ ܚܙܢܘܟܘܢ ܟܠ ܫܢܬܐ بتقدم، ܘܚܙܝܬܘܢ ܟܠ الخير، ܘܫܢܬܐ 2025 ܗܘܝܐ ܩܬܘܟܘܢ ܚܕ ܬܪܥܢܐ ܟܠܗ ܕܒܒܐ ܐܠܗܐ ܦܬܚ ܠܗ ܩܡ ܟܠ ܚܕ ܡܢܘܟܘܢ. ܒܣܝܡܐ، ܒܣܝܡܐ. تستاهلون ܐܚܬܘܟܘܢ بصراحة. ܥܙܝܙ ܣܪܓܘܢ، ܒܣܝܡܐ. ܒܚܘܬܡܐ ܕܐܝܐ ܚܠܩܬܐ أكيد ܒܥܝܚ ܚܬܡܚ ܠܗ، تختلف ܠغير ܚܠܩܝ̈ܬܐ، ܒܥܝܚ ܩܝܡܚ ܘܪܩܕܚ ܘܡܚܝ ܠܢ، ܓܝܠܐ ܡܚܢ، ܐܢܐ ܒܣ ܐܕܝ ܟܡܐ. ܐܬܝ ܓܪܓ ܡܚܬ، ܐܢܐ ܟܫܚ ܠܝ ܪܒܐ، ܐܝܕܝ ܟܫܚ ܠܗ ܐܢܫ. ܦܐܕܝ ܐܬܝ ܓܪܓ ܡܚܬ ܘܪܩܕܚ ܘܚܬܡܚ ܠܗ ܡܢ ܚܙܝܢ̈ܢ ܚܒܝܒ̈ܐ، ܚܬܡܚ ܠܗ ܐܝܐ ܚܠܩܬܐ ܘܐܘܐ ܚܘܪܙܐ ܕܝܘܬܐ ܕܡܘܠܕܐ، ܚܙܝܢ̈ܢ ܚܒܝܒ̈ܐ، ܟܠ ܫܢܬܐ ܒܚܕܘܬܐ ܘܫܢܬܐ 2025 ܗܘܝܐ ܫܝܢܐ ܘܫܠܡܐ ܩܐ ܟܠܗ ܒܢܝ̈ ܐܘܡܬܢ. ܒܚܝܠܐ ܕܡܪܝܐ. ܐܡܪܚ ܠܗܘܢ ܦܘܫܘܢ ܒܫܝܢܐ. Bye bye. يا شباب. يا شباب، باي باي.